52 କୋଟି ଭଣ୍ଡାର। ହଁ। କେନ୍ କେନ୍ଟା ବୋଲେ ନାଇଁ କେଁ? ହଁ। ଚାବା। ହଁ। ଚାଟା। ଚାଟା। ଚଖା। ଚଖା। ସରମ ସୁରମା ଲାଗୁଛେ କିରେ, ମୁଇଁ ପରେ ମୂର୍ଖ। ହଁ। ଓ ଭାଇ। ହଁ। ତୁମେ ଏଡ଼େ ଜ୍ଞାନୀ। ହଁ। ଏଡ଼େ ବ୍ରହ୍ମଜ୍ଞାନୀ ଥିଲ ଗୋ ଜନନୀ। ହଁ। ଚାବା ଚଟା। ହଁ। ଚାର ପ୍ରକାର। ହଁ। ଆରେ ଲେଖା ହେଇଛେ କୁରାନ ପୁରାଣ ପଢ଼ବ। ହଁ, ହଁ। 52 କୋଟି ଭଣ୍ଡାର କେନ୍ କେନ୍ଟା? କେନ୍ କେନ୍ଟା? 56 କୋଟି ଜୀବଜନ୍ତୁ କେ 52 କୋଟି ଭଣ୍ଡାର କାଏଁ କରି ହେଲା? କାଏଁ କରି ହେଲା? ଆର୍ 4 କୋଟି କେନ୍ କେ ପଲାଲା? କେନ୍ କେ ପଲାଲା? ରାଇଟ କଥା ମୁଇଁ କହେମି। ହଁ, ହଁ। କିନ୍ତୁ 52 କୋଟି ଭଣ୍ଡାର କେନ୍ କେନ୍ଟା? କେନ୍ କେନ୍ଟା? ଯଦି ମୁଇଁ ମୂର୍ଖ ବୋଲେ ତୁମେ ହଉଛ ମହାମୂର୍ଖ। ମୂର୍ଖ। ଓ ଭାଇ। ହଁ। ଡ୍ୟାନ୍ସ କମ୍ପିଟିସନ କରୁଛେଁ। ହଁ, ହଁ। ଆର୍ ତୁମେ କାଣା କରୁଛ ହୋ? ହଁ, ହଁ। ହୋ। ଆରେ ସେ ଚିଠି ଧରି ହେଲେ ବାବାଜୀ। ହଁ, ହଁ, ହଁ। ଓ ବାବାଜୀ। ହଁ। ତୁମେ କାଣା କରୁଛ ଇନୁ? हाँ, गिरीश का गाना सुनेगा। ହଁ। ତମର କାଁ ବିଷୟ ଗାଇଲେ ହୋ? ହଁ। ସେ ବ୍ରହ୍ମବିନ୍ଦୁ ଜାତ ହେଲା, ବ୍ରହ୍ମବିନ୍ଦୁ ତିନି ଭାଗ ହେଲା, ବ୍ରହ୍ମା ବିଷ୍ଣୁ ମହେଶ୍ୱର ଜାତ ହେଲେ। ହଁ। ଯେନ୍ତା ଆମେ ଥୁକୁଛୁ, ସେଟା ଚାଟୁଛ ଭାଇ। ଚାଟୁଛ। ଲମ୍ବା ଶିରା ମାରଲେ କାଁ କରବ? ହଁ। ଆ ଦେଖ, ଇଞ୍ଜିନ ଭଟାକେ ଗଲେ ନ। ହଁ। ତଲି ବୈତ। ଆଜି ବୃନ୍ଦାବନେ ହେ ରାଧା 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 ଶୁଭୁଛେ। ଇଥିର ଚଟନି କେନ୍ତା ଅଛେ? କେନ୍ତା ଅଛେ? ସୁନୀଲ ଭାଇ। ହଁ। କେହ୍ନେୟା ପାଗଲ ହେଇଛେ, ହଁ। ରାଧା ଲାଗି କେହ୍ନେୟା ପାଗଲ ହେଇଛେ। କାଁ ବୋଲୁଛେ? ଏ ହିଡ଼ିମ୍ବି ବୋଲୁଛି, ଜାଲ ମୁଁ ବୁଣିଛି। ଏ ପିଲେ! ଓ! ଭଲ୍ ତ ପିଲାମାନେ ବୋ! ଓ, ଓ! ସୁନ୍ଦର, ସୁନୀଲ ଭାଇ ଉତ୍ତର ଫିରେଇ ନେବା। ହଁ। ସୁନୀଲ ଭାଇ ଉତ୍ତର ଫିରେଇ ନେବା। ଝାଲ ଦେଇ ନେବା। ପରଛା ଝାଲ ଦେଇ ନେବା ଭାଇ। ହଁ। ଆରେ ହସ୍ତି ପଡ଼ିଯିବ। ଓ ସୁଜନେ, ଲୋକ ହସା କଥା ସିନା। ଆରେ ବାର ବାର କରି ସୁନା ଛାଣ ଦେଲେ। ଏ ବାବୁଲି। ହଁ, ହଁ। ଲୁହା ଖଣେ ନେବୁ। ହଁ, ହଁ। ସେତି ବାର ବାର କରି ଶେଷେ ତୁ। ହଁ। ଯଦି ସୁନା ପାନ ପିଆବୁ। ପିଆବୁ। ରେ ବାର ବାର କରି ସୁନା ଛାଣ ଦେଲେ, ରେ ଲୁହା କି ହୋଇବ ସୁନା? ସୁଜନେ, ଲୋକ ହସା କଥା ସିନା, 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 ସୁଜନେ, ଲୋକ ହସା କଥା ସିନା। 52 କୋଟି ଭଣ୍ଡାର। ହଁ। କେନ୍ କେନ୍ଟା ବୋଲେ ନାଇଁ କେଁ? ହଁ। ଚାବା। ହଁ। ଚାଟା। ଚାଟା। ଚଖା। ଚଖା। ସରମ ସୁରମା ଲାଗୁଛେ କିରେ, ମୁଇଁ ପରେ ମୂର୍ଖ। ହଁ। ଓ ଭାଇ। ହଁ। ତୁମେ ଏଡ଼େ ଜ୍ଞାନୀ। ହଁ। ଏଡ଼େ ବ୍ରହ୍ମଜ୍ଞାନୀ ଥିଲ ଗୋ ଜନନୀ। ହଁ। ଚାବା ଚଟା। ହଁ। ଚାର ପ୍ରକାର। ହଁ। ଆରେ ଲେଖା ହେଇଛେ କୁରାନ ପୁରାଣ ପଢ଼ବ। ହଁ, ହଁ। 52 କୋଟି ଭଣ୍ଡାର କେନ୍ କେନ୍ଟା? କେନ୍ କେନ୍ଟା? 56 କୋଟି ଜୀବଜନ୍ତୁ କେ 52 କୋଟି ଭଣ୍ଡାର କାଏଁ କରି ହେଲା? କାଏଁ କରି ହେଲା? ଆର୍ 4 କୋଟି କେନ୍ କେ ପଲାଲା? କେନ୍ କେ ପଲାଲା? ରାଇଟ କଥା ମୁଇଁ କହେମି। ହଁ, ହଁ। କିନ୍ତୁ 52 କୋଟି ଭଣ୍ଡାର କେନ୍ କେନ୍ଟା? କେନ୍ କେନ୍ଟା? ଯଦି ମୁଇଁ ମୂର୍ଖ ବୋଲେ ତୁମେ ହଉଛ ମହାମୂର୍ଖ। ମୂର୍ଖ। ଓ ଭାଇ। ହଁ। ମୁଇଁ ବୋଲେ ଇନ ଡ୍ୟାନ୍ସ କମ୍ପିଟିସନ କରୁଛେଁ। ହଁ, ହଁ। ଆର୍ ତୁମେ କାଣା କରୁଛ ହୋ? ହଁ, ହଁ। ହୋ। ଆରେ ସେ ଚିଠି ଧରି ହେଲେ ବାବାଜୀ। ହଁ, ହଁ, ହଁ। ଓ ବାବାଜୀ। ହଁ। ତୁମେ କାଣା କରୁଛ ଇନୁ? हाँ, गिरीश का गाना सुनेगा? गिरीश का गाना सुनेगा? हम नहीं सुनेगा। ଇହାଦେନ ଯାଅ ତ କୀର୍ତ୍ତନ ଶୁନବେ। ହଁ। गिरीश का गाना ଶୁନେଇଛନ୍। ରେ ବାର ବାର କରି ସୁନା ଛାଣ ଦେଲେ, ଲୁହା କି ହୋଇବ ସୁନା? ଆର୍ ଦୁଇ ଚାରିଟା ଉଠ ରେ, ଆର୍ ଦୁଇ ଚାରିଟା ଉଠ। ଇ ତମର ଏଇନେ ତମେ ଡରୁଛ ମୋର ଭାଇ। ହଁ। ହଁ ଭାଇ। ହଁ। ଗଜଗମନି। କାଁ ବୋଲୁଛେ? କାଁ ବୋଲୁଛେ? ସୁଜନେ, ଲୋକ ହସା କଥା ସିନା, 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 ସୁଜନେ, ଲୋକ ହସା କଥା ସିନା। ଏ ବାବୁ, ହଁ। ଆରେ ଘୁଷୁରୀକୁ କାହିଁ ପାଚିଲା କଦଳୀ, ଅନ୍ଧ ହସ୍ତେ ରତ୍ନ ମୁଦି। ଘୁଷୁରୀକୁ କାହିଁ ପାଚିଲା କଦଳୀ, ଅନ୍ଧ ତମର କାଁ ବିଷୟ ଗାଇଲେ ହୋ? ହଁ। ସେ ବ୍ରହ୍ମବିନ୍ଦୁ ଜାତ ହେଲା, ବ୍ରହ୍ମବିନ୍ଦୁ ତିନି ଭାଗ ହେଲା, ବ୍ରହ୍ମା ବିଷ୍ଣୁ ମହେଶ୍ୱର ଜାତ ହେଲେ। ହଁ। ଯେନ୍ତା ଆମେ ଥୁକୁଛୁ, ସେଟା ଚାଟୁଛ ଭାଇ। ଚାଟୁଛ। ଲମ୍ବା ଶିରା ମାରଲେ କାଁ କରବ? ହଁ। ଆ ଦେଖ, ଇଞ୍ଜିନ ଭଟାକେ ଗଲେ ନ। ହଁ। ତଲି ବୈତ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ରେ ଘୁଷୁରୀକୁ କାହିଁ ପାଚିଲା କଦଳୀ, ଅନ୍ଧ ହସ୍ତୀର କାମରେ। ହଁ। ଘୁଷୁରୀକୁ କାହିଁ ପାଚିଲା କଦଳୀ, ଅନ୍ଧ ହସ୍ତୀର କାମରେ। ଘୁଷୁରୀକୁ କାହିଁ ପାଚିଲା କଦଳୀ, ଅନ୍ଧ ହସ୍ତୀର କାମରେ। ଘୁଷୁରୀକୁ କାହିଁ ପାଚିଲା କଦଳୀ, ଅନ୍ଧ ହସ୍ତୀର କାମରେ। ଘୁଷୁରୀ ଗୁଟେ ଯେନ୍ତା ପାଚଲା କଦଳୀର ମୂଲ୍ୟ ବୁଝି ନା ପାରେ। ନା ପାରେ। ଅନ୍ଧ ଗୁଟେ, ହଁ, ରତ୍ନ ମୁଦିର ମୂଲ୍ୟ ଯେନ୍ତା ବୁଝି ନା ପାରେ। ନା ପାରେ। ଠିକ ସେହିପରି, ହଁ, ହଁ, ଏମାନେ କୀର୍ତ୍ତନର ମୂଲ୍ୟ ବୁଝି ନା ପାରେ। ନା ପାର। କାଁ ବୋଲୁଛେ? କାଁ ବୋଲୁଛେ? ରେ ପେଚା ଚଢ଼େଇକୁ ସୁବର୍ଣ୍ଣ ସୁଜନେ ଲୋକ ହସା କଥା ସିନା। ଜୋର ଗୁଟେ ଦେଖେ, ପ୍ୟାଣ୍ଟ ସାର୍ଟ ପିନ୍ଧିକି ଆସବେ, ବସବେ। ହଁ। କୀର୍ତ୍ତନ ଦେଖଉଛ? ଓ, ହଉ, ପ୍ୟାଣ୍ଟ ସାର୍ଟ ପିନ୍ଧୁ ପାର୍ଟି। ହଁ, ହଁ। କେତେଟା ଗାଡ଼ି ଗୁଡ଼ା ଯାଇଥିଲେ ତ ହାଡ଼େ ଆମର ଲଦି ନାଇଁ ପାରିଥିଲେ ବାଗିର ଲାଗୁଛି। ହଁ। ଯେତେ ପର୍ଦୁ ଆଇଛନ୍ ଜି। ହଁ। କାଁ କର? ହେଁ? ସାଇକେଲ ଆଉଛନ୍ ଚାଲ। ଭଗବାନ, ହଁ, ହଁ, ଆମର ଆଜ୍ଞା ମାନଙ୍କର ମଙ୍ଗଳ କରୁନ୍, ବଲନ୍ତ ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଆବା ଗୀତ ମାନେ, ହଁ, ହଁ, ବେଶୀ ବଜେଇବାର ନା ହଉ। ନାଇଁ। କଳାକାର ଜାଗା, କଳାକାର ଏରିଆ, କୀର୍ତ୍ତନ ଖାଲି ହଉଥିବାର କଥା। ହଁ, ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ରେ ଆଜି ବୃନ୍ଦାବନେ ହୋ, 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 ଆଜି ବୃନ୍ଦାବନେ ହେ ରାଧା, ରାଧା, ରାଧା ଶୁଭୁଛେ। ଇଥିର ଚଟନି କେନ୍ତା ଅଛେ? କେନ୍ତା ଅଛେ? ସୁନୀଲ ଭାଇ। ହଁ। କେନେୟା ପାଗଲ ହେଇଛେ, ହଁ, ରାଧା ଲାଗି, କେନେୟା ପାଗଲ ହେଇଛେ। କାଁ ବୋଲୁଛେ? ରେ କହ୍ନେୟା ପାଗଲ ହେଇଛେ, ଇ ରାଧାର ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଏ ରାଧା ଲାଗି। କହ୍ନେୟା ପାଗଲ ହେଇଛେ। କୁଡ଼କୁଡ଼ତା, କେନେ ଘେନି ଯାଉଛ ଜଗନ୍ନାଥଙ୍କୁ, ଆମେ ଦର୍ଶନ କରିବୁ କାହାକୁ ବଲ। ଏ ବୀରେ, ଓହୋ। ହାୟ ରେ ଉମା, ହଁ। ଉମା ହେ, ହଁ। ହେ ଆଜି ବୃନ୍ଦାବନେ, ହୋ, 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 ଆଜି ବୃନ୍ଦାବନେ, ହେ ରାଧା, ରାଧା, ରାଧା ଶୁଭୁଛେ। ରାଧେ, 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 ରାଧେ। ରେ କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। ଆର୍ କେନ୍ତା ଅଛେ? କେନ୍ତା ଅଛେ? ଏ ବିଲେ। ଓ। ହେ ଘରେ ରାଧା ଗୁରି, ହଁ। ହେଲାନ ବାଉରି। ଘରେ ରାଧା ଗୁରି, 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 ହେଲାନ ବାଉରି। କାହ୍ନୁ କେଲୁରୁଛେ, ଗିଦିରି ଗିଦିରି। କାହ୍ନୁ କେଲୁରୁଛେ, ଗିଦିରି ଗିଦିରି। କାହ୍ନୁ କେଲୁରୁଛେ, ଗିଦିରି ଗିଦିରି। କାହ୍ନୁ କେଲୁରୁଛେ, ଗିଦିରି ଗିଦିରି। ରେ କହ୍ନେୟା ପାଗଲ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। ହୁଦା ହୁଦା ଆନଲେ କାଁ କରବ, ପେଣ୍ଟ ସାର୍ଟ ପିନ୍ଧୁ ବାଟି। ହଁ। କାଁ ବୋଲୁଛେ? କାଁ ବୋଲୁଛେ? ରେ କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। କହ୍ନେୟା ପାଗଲ ହେଇଛେ, ଇ ରାଧା ଲାଗି କହ୍ନେୟା ପାଗଲ ହେଇଛେ। ଏ ପ୍ରେମ ସେ। ରାଧେ ଶ୍ୟାମ। ଏ ବାବୁ। ହଁ, ହଁ। ବିଷୟବସ୍ତୁ। ହଁ। ଆମର ଭାଇ ଆସୁନ୍। ହଁ। କାଁ କାଣା ଭୁଲ କରେ ମୁଇଁ କହେମି। ହଁ। ଆସ୍ତା ବିଷୟ ଭାଇ ଶୁଣ, କେନ୍ତା ବୋଧେ ଆସୁଛେ। ହଁ, ହଁ, ହଁ। ଏ ବିଲେ, ଆହା ଶୁଣିବ ପଣ୍ଡିତ ଜନ ଦେଇଣ ମନ। ଶୁଣିବ ପଣ୍ଡିତ ଜନ ଦେଇଣ ମନ। ଶୁଣିବ ପଣ୍ଡିତ ଜନ ଦେଇଣ ମନ। 2.5 ମିନିଟ ପରେ ବିଷୟ ଗାଉଛ ହୋ। ହଁ। କଳାକା ଗାଁ ବୋଲୁଛ। ହଁ। ଆର୍ ଆସିକି ଲୁକୁ ଲାଲଟିନ ଦେଖଉଛ। ହଁ, ହଁ। ଲଣ୍ଠନ ଦେଖେଇ ଦେଲ। ଓ ଭାଇ। ହଁ, ହଁ। ପାଖରଟା ବୋଲି ଔଷଧ ହଉଛ। ହଁ। ଏ ବିଲେ। ହେ ଶୁଣିବ ପଣ୍ଡିତ ଜନ ଦେଇଣ ମନ। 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 ଲକ୍ଷ୍ମୀଙ୍କର ଜନ୍ମ କଥା ତୁମେ ଯଦି ନା ଜାନି, ହଁ, ହଁ। ଧନ୍ୟ ତୁମେ ଆର୍ ଧନ୍ୟ ତୁମର ଗୁରୁ ଆର୍ ଧନ୍ୟ ତୁମର କୀର୍ତ୍ତନ। ହଁ, ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଛାଡ଼ିବା ବିଷୟ ଠାରୁ କରିବି ଗାନ। ଛାଡ଼ିବା ବିଷୟ ଠାରୁ କରିବି ଗାନ। ଛାଡ଼ିବା ବିଷୟ ଠାରୁ କରିବି ଗାନ। ହଁ, ହଁ, ଠିକ ଅଛି। ଭଗବାନ ଆମର ଆଜ୍ଞା ମାନେ ଚୈତନ୍ୟ କଳାରେ ମୁଗ୍ଧ ହେଇକିରି କିଛି କିଛି ପୁରସ୍କାର ଦେଇଛନ୍। ହଁ, ହଁ। ଭଗବାନ ସମସ୍ତଙ୍କର ମଙ୍ଗଳ କରନ୍ତୁ ଭଗବାନ। ହରି ବୋଲ। ଠକୁଛ ଭାଇ ତୁମେ। ହଁ। ଅନେକ ଜାଗାରେ ତୁମେ କହିଛ, ଅନେକ ଜାଗାରେ ଅନେକ ଲୋକ ତୁମକୁ ଦେଖିଛନ୍। ହଁ, ହଁ। ଆମର ସଞ୍ଜୀବ ଭାଇ ବୋଲଛନ୍, ସବୁନୁ ମନ ଇଷ୍ଟ ପରିପୂର୍ଣ୍ଣ ହବ ବୋଲଛନ୍। ହଁ। ଇହାଦେ ଅରିଷ୍ଟ ଆର୍ ଅଭିଷ୍ଟ ବୋଲଛ। ହଁ, ହଁ। ଫାର୍ମା। ହଁ। ରିଷ୍ଟ ବୋଲଛ କି ନି କି? ହଁ, ହଁ। କାହାକେ ଠକୁଛ? ହଁ। ହେଥିରେ ଯେତେ ପାପ ଅର୍ଜନ କରୁଛ, ହେଇ ଜୀବନ ସାରା ପୁଣ୍ୟ କଲେ ବି ନାଇଁ। ଲାଭ ନାଇନ। ନାଇନ। ଲୋକମାନଙ୍କର ମନ ରିଷ୍ଟ ସେ ଖଣ୍ଡନ ହେବା, ହଁ। ମନ ବାଞ୍ଛା ପରିପୂର୍ଣ୍ଣ ହେବା। ହେବା। ନାଇଁ, ମନ ରିଷ୍ଟ ପରିପୂର୍ଣ୍ଣ ହଉ। ହଁ। ଦେଖ ତ ଭକୁଆ କୀର୍ତ୍ତନ। ଏ ବିଲେ, ହଉ। ଏ ବିଲେ, ହଉ। ଆରେ କିପରି ଭାବରେ ମାତା ହୋଇଲେ ଜାତ? କିପରି ଭାବରେ ମାତା ହୋଇଲେ ଜାତ? କିପରି ଭାବରେ ମାତା ହୋଇଲେ ଜାତ? ସେଇ ମାତା ଜଗଦ୍ଧାତ୍ରୀ, ହଁ, ହଁ। ଜଗଜ୍ଜନନୀ, ହଁ। କିଏ ବାବୁ ଦୁନିଆ ଯାକର ମା, ହଁ, ହଁ। ସେ କି ପରିଦାତ୍ରୀ, ହଁ, ହଁ। ସେଇ ମାତା ଲକ୍ଷ୍ମୀ, ହଁ, ହଁ। କିପରି ଭାବରେ ଜାତ ହେତେ? ହଁ। ଏ ଗୋଟି ଗୋଟି କରି ଏବେ କରେ ପ୍ରକାଶ। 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 ତୁମେ ବିଷୟ ଗାଇବ? ହଁ। ଯୁଗି ବୋଲିଆ ଓଡ଼ିଶୀ ଚମ୍ପୁ ଛାନ୍ଦ ନୀଲ। ନୀଲ। ବିଷୟବସ୍ତୁ ନୀଲ। ନୀଲ। ଖାଲି ପରର ଲୋକକୁ ଥପଡ଼ାବା ଖାଲି। ହଁ। ଏ ଅମକା ଢିମକା ଚାନ୍ଦି ପୁରକୁ। ହଁ, ହଁ। ଏଇଟା ହେଲା କୀର୍ତ୍ତନ। କୀର୍ତ୍ତନ। ଆସିଗଲା। ହଁ। ଆଜି, ହଁ। ଯେତେବେଳେ ବାବୁରେ ସପ୍ତ ଋଷି ଜାତ ହେଲେ, ହଁ, ହଁ। ଭୃଗୁ ଋଷି, ହଁ। ଚିନ୍ତା କଲେ, ହଁ, ହଁ। ଜୀବଜନ୍ତୁ ତ ଜାତ ହେଇଗଲେ। ହଁ, ହଁ। କିନ୍ତୁ ଖାନା କେନ୍ତି ପାଇବେ, ଖାଦ୍ୟ କେନ୍ତି ପାଇବେ? ହଁ, ହଁ। ନା ପାଇଲେ ମରିଯିବେ। ମରିଯିବେ। ଇନୁ ମୋର ଭାଇ ଆଗକେ ନେବାର କଥା। ହଁ। କାଣା ହେଇଥିଲା? ହଁ। ମୋର ଅବାଟେ କୁଦୁଛ ହୋ। ହଁ। ହେଇଛେ କାଣା? କାଣା? ସୃଷ୍ଟି ସିର୍ଜନା ଧରୁଛ। ହଁ। ଯେତେବେଳେ ମଧୁ କୈଟଭରେ, ହଁ। କୈଠବ, ହଁ। ମଧୁ କୈଠବ, ହଁ। ଭଲ କରି କହବ ତାକେ ଇଞ୍ଜିନ କି। ହଁ। ବାବୁରେ, ହଁ। ମେଦିନୀ ଜାତ ହେଲା। ହଁ, ହଁ। ମେଦିନୀ ଟଳମଳ ହେଇଛେ। ହଁ, ହଁ। ଭଗବାନ ନିଜର ଜାନୁରୁ, ହଁ। ଆଠଟା ଲୋମ ତିଆର କରି ତାକେ ଖୁତନ ଦେଇଛନ୍। ହଁ, ହଁ। ଯେନ୍ଟା କି ହେଲା ଅଷ୍ଟ କ୍ରୀଡ଼ା। ହଁ। ଅଷ୍ଟ ଚଣ୍ଡୀ ହେଲେ। ହଁ। ଇ ବିଷୟ ନୁହେଁ। ହଁ। ଏଟା ଲକ୍ଷ୍ମୀଙ୍କର ଜାତ କଥା। ହଁ। ଆଜି ବାବୁରେ, ହଁ। ଭୃଗୁ ଋଷି ମନେ ମନେ ତପସ୍ୟା କଲେ। ହଁ, ହଁ। ଆରେ ମନେ ମନେ ଋଷି ଜାଣ। ମନେ ମନେ ଋଷି ଜାଣ। ମନେ ମନେ ଋଷି ଜାଣ। ମନେ ମନେ ଋଷି ଜାଣ। ଏ ତପ ଆଚରିଲେ। ଜୟ ରାମ ଜୟ ରାମ। ଆଜି ବଲ ଜୟ ରାମ ଜୟ ରାମ। ଆଜି ବଲ ଜୟ ରାମ ଜୟ ରାମ। ଆସିଗଲା। ହଁ, ହଁ। ଆରେ ଚମ୍ପୁ ଛାନ୍ଦ ଓଡ଼ିଶୀ ଯଦି ନା ହେଲା, ହଁ। ରଙ୍ଗୀନ କୀର୍ତ୍ତନ, ହଁ। ଇଟା କଳାକାର କାଁ ବୋଲୁଛେ, ଡଁଡ଼ କରୁଛନ୍ ଆସିକିରି। ହଁ, ହଁ, ହଁ। ଓ ଯୁଗୀ ବୋଲିଏ। ହଁ। ଆସିଗଲା, ରାଗ ହେଲା କାମଦି। ହଁ। କାମଦି। ହଁ, ହଁ। ଯାଉଛୁ, ଯାଉଛୁ, ହଁ। ତାଳ ହେଲା ତ୍ରିପଟା। ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ଏ ବିଲେ, ଓ। ପିଲାମାନେ ବୋ। ଓ। କର କରୁଣା ହରି। କଳା କୁଞ୍ଜ ବିହାରୀ। ହେ କରୁଣା ସିନ୍ଧୁ ଦଇତାରେ। କବି ହେଲେ ଦୀନକୃଷ୍ଣ। ହଁ, ହଁ। ରସକଲ୍ଲୋଳ। ହଁ। ଅନୁପ୍ରାସ। ହଁ, ହଁ। କେ କି ପୁଚ୍ଛ ଚୂଳିଆ କଳା କୁଞ୍ଜ ମାଳିଆ। ହେ କୀଟରୁ ବ୍ରହ୍ମ ଅଛ ପୁରି। ହେ, ହେ। ହେ କୃପାନିଧି, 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 କାଗେ କହିବି ମୁଁ ଦୁଃଖ। କେ ତୁମ ସମ ପଦ୍ମମୁଖ। କୃପାନିଧି, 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 କାଗେ କହିବି ମୁଁ ଦୁଃଖ। କେ ତୁମ ସମ ପଦ୍ମମୁଖ। କଳାକାର ମାଟି, କଳାକାର ଗାଁ ପରେ କୀର୍ତ୍ତନଟା ଏନ୍ତା ହେବାର କଥା। ହଁ। ଖାଲି ଗିର୍ଜା କି ଜାଣେ, ଗିର୍ଜା କି ଜାଣେ, ଗିର୍ଜା କି ଜାଣେ ଗୁରୁ, ଆର୍ ବିନକା ବାସେ ତୁରୁ, ଆର୍ ଯୁଗୀ ବୋଲେ ଖାବେ ହୁରୁ। କାଁ ବୋଲୁଛେ? କାଁ ବୋଲୁଛେ? କର ଯୋଡ଼ି ମାଧବ ଚଳାଏ ରାଧା ଭବ। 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 ବୃତ୍ତାନ୍ତ ଜନ୍ମ କର ପାରେ। ହେ, ହେ, କୃପାନିଧି, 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 କାଗେ କହିବି ମୁଁ ଦୁଃଖ। କେ ତୁମ ସମ ଦାରୁ ଦାରୁ ଗନ୍ଧି ଯିବା, ସୋର ନା ପାବା। ହଁ। ଇ ଗିର୍ଜା କି ଜାଣେ ଗୁରୁ। ହଁ, ହଁ। ନେ ଡଁଡ଼ କରି ଆଇଛ କାଏଁ? ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? କର କରୁଣା ହରି, କଳା କୁଞ୍ଜ ବିହାରୀ, କରୁଣା ସିନ୍ଧୁ। ହେଇଛେ କାଣା ବାବୁରେ? କାଣା? ଆଜି ଭଗବାନ ପରମବ୍ରହ୍ମା ଆବିର୍ଭାବ ହେଲେ। ହଁ। ଭୃଗୁ ଋଷିଙ୍କୁ କହିଲେ, ହଁ। ହେ ଭୃଗୁ ଋଷି, ହଁ, ହଁ। ମୋର କଥା ମାନ। ହଁ। କାଁ ବୋଇଲେ ବାବୁରେ? କାଁ ବୋଇଲେ? ଆରେ 1,00,000 ଥର ଏବେ ଗାୟତ୍ରୀ ରଟନ। ହେ ଭୃଗୁ ଋଷି, ହଁ, ହଁ। ବେଦରୁ 64 ଅକ୍ଷର ବାହାର କରିକିରି, ହଁ, ହଁ। 1,00,000 ଥର ଗାୟତ୍ରୀ ରଟନ କର। ହଁ। ତାପରେ ହେବା କାଣା ବାବୁରେ? କାଣା? ଜଗତ ମାତା ଜଗଦ୍ଧାତ୍ରୀ ହୋଇବେ ଜନମ। ହୋଇବେ ଜନମ ହେ, ହୋଇବେ ଜନମ, ହୋଇବେ ଜନମ ହେ, ହୋଇବେ ଜନମ। ବେଦରୁ ବାବୁରେ 64 ଅକ୍ଷର ବାହାର କରିକିରି, ହଁ, ହଁ। ଭୃଗୁ ଋଷି, ହଁ। 1,00,000 ଥର ଗାୟତ୍ରୀ ରଟନ କଲେ। ହଁ, ହଁ, ହଁ। ଗାୟତ୍ରୀ ମନ୍ତ୍ରଟା କାଣା? କାଣା? ଓଁ ଭୂର୍ଭୁବଃ ସ୍ୱଃ ତତ୍ସବିତୁର୍ବରେଣ୍ୟଂ। ହଁ। ଭର୍ଗୋ ଦେବସ୍ୟ ଧୀମହି। ହଁ। ଧିୟୋ ନ୍ୟଃ ପ୍ରଚୋଦୟାତ୍। ଏ ହେଲା 24ଟା ଅକ୍ଷର। ହଁ, ହଁ। କିନ୍ତୁ 64 ଅକ୍ଷର ଗାୟତ୍ରୀ ମନ୍ତ୍ର କାଣା ଥିଲା ମୋର ଭାଇ? କାଣା ଥିଲା? ଓ ବ୍ରହ୍ମଜ୍ଞାନୀ। ହଁ। ହଁ। ବାବୁରେ, ମତେ ଗୋଟା ପ୍ରଶ୍ନ କରିଥିଲେ। ହଁ। ଭଲା ଗୋଟେ ବଜା। ଏ ପିଲେ! ହଁ। ଭକ୍ତ ପିଲାମାନେ ବୋ! ହଁ। ମୋର ଭାଇ ତ ବଜେଇଛେ। ହଁ। ରାଧାଙ୍କର ବାଦ୍ୟଟେ। ହଁ। ମତେ ବଲା ମଙ୍ଗଳାଙ୍କର ବାଦ୍ୟଟେ ବଲା। ହଁ। ଆଜ୍ଞା, ମଙ୍ଗଳା ହଉଛେ ଦୁର୍ଗା, ଯେନ୍ଟା ମଙ୍ଗଳା ସେଟା। ହଁ। ପୁରା ଦୁର୍ଗା ତାଣ୍ଡବ ଆଜ୍ଞା। ଆସ। କେନ୍ତା ଅଛି ଭଗବାନ ଦା? ହଁ। ମାତା ହଉଛନ୍ ଏକ। ଏକ। ତାର ରୂପ ହଉଛେ ଅନେକ। ଅନେକ। କେନ୍ତା ଅଛେ? କେନ୍ତା ଅଛେ? ଦୁର୍ଗା ତାଣ୍ଡବ କାଁ ବଲବା? ହଁ। କଂ କଙ୍କାଳୀ ରୂପା କଳକଳ ସହିତା, କଳକଳ ସହିତା, କଳକଳ ସହିତା। କଂ କଙ୍କାଳୀ ରୂପା କଳକଳ ସହିତା, କଳକଳ ସହିତା, କଳକଳ ସହିତା। ନବ ଦୁର୍ଗା ମାଗୋ ନମସ୍ତୁତେ, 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 ନମସ୍ତୁତେ। ସୁନୀଲ ଭାଇ, ହଁ। ଆଉ ଯେନ୍ ମୁଇଁ ପଚାରିଛି କେନ୍ତା ହେଲା ଏଟା? ହଁ। କେଉଁ ଜନ୍ମରେ ପୁଣ୍ୟ ପାପ କରା ହେଇଛେ? ହଁ। କଲି ଯୁଗରେ ମୃଦୁଙ୍ଗ ବାଦନ କରା ହଉଛେ। କରା ହଉଛେ। କାହିଁ ଗଲା ସେଟା? ହଁ। ଛି, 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 ଛି। ବାବୁ, ଖାଲି ଘାଟି କଥା। ଆପଣମାନେ ଶୁନିଥିବେ, ହଁ। ୟୁଟ୍ୟୁବ ବାଲା ରେକର୍ଡିଂ ହେଇଛେ। ହଁ। ଆମର ଭାଇ ଆଶୀର୍ବାଦ ଚାରଟା ଅକ୍ଷର କହିଲେ। ହଁ। ଯେ ଆଶୀର୍ ବୋଲିକିରି ମୁଇଁ କହିଲି ଯେ କହିଥିଲ ଭାଇ। ହଁ, ହଁ। ମୋର ଭାଇ ବୋଇଲେ ହେବା ନାଇଁ, ହେବ। ହଁ। ତାଲବୀୟ ସ୍ୱର ଉପରେ ରେଫର ଲାଗିଛେ ବୋଇଲେ। ହଁ। ଆଶୀର୍ବାଦରେ ତାଲବୀୟ ସ୍ୱର ରେଫର ଲାଗବା? ହଁ। ଓ, ହଁ। ମହାପଣ୍ଡିତ। ହଁ, ହଁ। ହଁ? ତାଲବୀୟ ସ୍ୱର ଉପରେ ରେଫର ଲାଗବା କି ବର ଉପରେ ରେଫର ଲାଗବା? ହଁ, ହଁ। ଓ ମୂର୍ଖ ପଣ୍ଡିତ। ହଁ। ତୁମେ ମୂର୍ଖ କି ପଣ୍ଡିତ ଚିନ୍ତା କର। ହଁ। ଆଶୀର୍ବାଦ ପରେ, ହଁ। ହେବ, ହଁ। ସ୍ୱର ଉପରେ ରେଫର ଲାଗୁଛି। ରେଫର ଲାଗୁଛି। ଆଶୀର୍ ହେତି ଲେଖି ହେଇଗଲା। ହଁ। ମୂର୍ଖ କେବଳ। ସବୁ ଯୁଗୀ ପାଲିନ ସବୁ ଋଷି ମୁନି ମାନେ ଆଇଛନ୍ ଇଟା ମାନବା। ହଁ, ପାଲା ଦେଖିରି କୀର୍ତ୍ତନ ବନ୍ଦ କର ମୋର ଭାଇ, କୀର୍ତ୍ତନ ଟିକେ ଅରିଜିନାଲ କୀର୍ତ୍ତନ। ହଁ। ଆସ। ହଁ, ହଁ। ହଁ, ହଁ। ଆସ। ହଁ। କଳ କଳ ସହିତା। ତୁତେ ନମସ୍ତୁତେ। ନମସ୍ତୁତେ। ଆଚ୍ଛା, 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 ଭୈୟା। ନମସ୍ତୁତେ, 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 ନମସ୍ତୁତେ। ତା, ତା, ତା। ଏ ପିଲେ! ଓ! ତୁମେ ଚଟନି ବାଇଦରେ ଦେମା। ଦେମା। କେନ୍ତା ଅଛେ? କେନ୍ତା ଅଛେ? ଚାରକାଣ୍ଡ ମାରକାଣ୍ଡ ମାରକାଣ୍ଡ ତାନ୍ନା। ମାରକାଣ୍ଡ ତାନ୍ନା। ଚାରକାଣ୍ଡ ମାରକାଣ୍ଡ ମାରକାଣ୍ଡ ତାନ୍ନା। ମାରକାଣ୍ଡ ତାନ୍ନା। ଚିଲମ୍ବ ବିଲମ୍ବ ଧୁରକୁଟା ଖାନ୍ନା। ଧୁରକୁଟା ଖାନା। ଧୁରକୁଟା ଖାନ୍ନା। ଧୁରକୁଟା ଖାନା। ଧୁରକୁଟା ଖାନ୍ନା। ଧୁରକୁଟା ଖାନା। ଯେନ୍ତି ଦେଖବୁ। Sir, sir. ଯେନ୍ତି ଦେଖବୁ। Sir, sir. ଘିଚିକିରି ଦେ ଛାଡ଼ି ଦେ। ଫକ୍, ଫକ୍। ବିଲକୁଲ ଏକୁରେଟ ହେବା। ହଁ। କେନ୍ତା ଅଛେ? ଧୁରକୁଟା ଖାନା। ଧୁରକୁଟା ଖାନା। ବଜା, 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 ଚଲ, ହଁ। ହଁ। ବିଳମ୍ବ ଧୁରକୁଟା ଖାନା, ବିଳମ୍ବ, ବିଳମ୍ବ ଧୁରକୁଟା ଖାନା, ବିଳମ୍ବ, ବିଳମ୍ବ ଧୁରକୁଟା ଖାନା, ଧୁରକୁଟା ଖାନା। ହଁ। Short, short. Short, short. Short, short, ଯେତେ ଦେଖିବୁ ସର୍ଟ, ସର୍ଟ, ଯେତେ ଦେଖିବୁ ସର୍ଟ, ସର୍ଟ, ଯେତେ ଦେଖିବୁ ସର୍ଟ, ସର୍ଟ। ଘିଚି କରି ଦେ, ଛାଡ଼ି ଦେ, ଭକ୍ ଭକ୍। ଘିଚି କରି ଦେ, ଛାଡ଼ି ଦେ, ଭକ୍ ଭକ୍। ଘିଚି କରି ଦେ, ଛାଡ଼ି ଦେ, ଭକ୍ ଭକ୍, ଭକ୍ ଭକ୍। ଆମର ଭାଇ ଗୁଟେ ମତେ ପ୍ରଶ୍ନ କଲେ, ହଁ, ଯେ ଦୁର୍ଯ୍ୟୋଧନ ମହାପାପୀ ଥିଲା। ହଁ, ହଁ। ତ ସେ ମହାପାପୀ ଲାଗି, ହଁ, ମାତା ଲକ୍ଷ୍ମୀ କେନ୍ତା ଦୁର୍ଯ୍ୟୋଧନକେ ବାବରେ ସପୋର୍ଟ କଲେ? ହଁ, ହଁ, ହଁ। ବା ଦୁର୍ଯ୍ୟୋଧନ ସ୍କନ୍ଧରେ, ହଁ, ଲକ୍ଷ୍ମୀ କାଁ କରି ରହିଲେ? ହଁ, ହଁ। କିଏ କହିଲା ଭାଇ ଦୁର୍ଯ୍ୟୋଧନ ମହାପାପୀ ଥିଲା ବୋଲିକିରି? ହଁ। ପହେଲା, ହଁ, ଯେତେବେଲେ ବାବୁରେ ସ୍ୱର୍ଗବାସୀ ହେଇଥିଲେ ପଞ୍ଚୁ ପାଣ୍ଡବ, ହଁ, ହଁ। ତାଙ୍କର ଆଗରୁ ମହାବଳୀ ଦୁର୍ଯ୍ୟୋଧନ ସ୍ୱର୍ଗକେ ଯାଇଥିଲା। ହଁ, ହଁ। ପାଣ୍ଡବମାନେ ପଚରାଇଥିଲେ, ହଁ, ଯେ ଆମେ, ହଁ, ଧର୍ମର ସପକ୍ଷରେ ଥିଲୁ। ହଁ, ହଁ। ଆମେ ପହଲା ଲାଗିଲୁ, ଦୁର୍ଯ୍ୟୋଧନ କାଁ କରି ଗଲା? ହଁ। ଆରେ ଦୁର୍ଯ୍ୟୋଧନ ତାର ପଣରେ ବାବୁରେ, ହଁ, ସେ ଏକାଗ୍ର ହେଇଥିଲା, ହଁ, ଏକଚିତ୍ତ ହେଇଥିଲା। ହଁ। ମହାମାନୀ ଦୁର୍ଯ୍ୟୋଧନ, ହଁ, କେବେ ମଧ୍ୟ ତାର ପଣରୁ ବିଚ୍ୟୁତ ନାହିଁ। ହଁ। ବାବୁରେ, ହଁ। ଆର୍ କାଣା ଲେଖିଲେ? କାଣା ଲେଖିଲେ? ଲକ୍ଷ୍ମୀ ଏବଂ କୃଷ୍ଣ, ହଁ, କଥା ହଉଛନ୍ ନାରାୟଣ, ହଁ, ଯେ କିଏ କାହାର ପକ୍ଷ ନେବା? ହଁ, ହଁ। କୃଷ୍ଣ ନେଲେ ବାବୁରେ, ହଁ, ପାଣ୍ଡବମାନଙ୍କର ପକ୍ଷ। ହଁ, ହଁ। ଲକ୍ଷ୍ମୀ ସେନ କହିଥିଲେ, କହିଥିଲେ। ମୁଁ କୌରବ ପକ୍ଷ ନେମି। ହଁ, ହଁ। କାହିଁକିରି ମହାଭାରତ ଯୁଦ୍ଧ କରିଥିଲା କିଏ? କିଏ? ଏ ବିଲେ କରି କରାଉଥାଏ ମୁହିଁ, ମୋ ବିନୁ ଅନ୍ୟ ଗତି ନାହିଁ, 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 ମୋ ବିନୁ ଅନ୍ୟ ଗତି ନାହିଁ। ମହାଭାରତ ଯୁଦ୍ଧ କୌରବ ପାଣ୍ଡବ ମଧ୍ୟରେ ନାଇଁ ହେଇଥାଇ, ହଁ। ଲକ୍ଷ୍ମୀ ଏବଂ ନାରାୟଣ ମଧ୍ୟରେ ଯୁଦ୍ଧ ହେଇଥିଲା। ହଁ, ହଁ। ଲକ୍ଷ୍ମୀ ବୋଲିଥିଲେ, ହଁ। ମୁଇଁ କୌରବ ପକ୍ଷରେ ରହିମି। ହଁ, ହଁ। କୃଷ୍ଣ ବୋଲିଥିଲେ, ହଁ। ମୁଁ ପାଣ୍ଡବ ପକ୍ଷରେ ରହିମି ବାବୁରେ। ହଁ। ତେଣୁକରି ବାବୁରେ, ହଁ। ଲକ୍ଷ୍ମୀ ଦୁର୍ଯ୍ୟୋଧନ ବାବୁରେ ପକ୍ଷରେ ଥିଲେ ବାବୁରେ। ହଁ। କରି କରାଉଥାଏ ମୁହିଁ, ମୋ ବିନୁ ଅନ୍ୟ ଗତି ନାହିଁ, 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 ମୋ ବିନୁ ଅନ୍ୟ ଗତି ନାହିଁ। ଭାଇ, ଚେଷ୍ଟା କରବ, ହଁ। ଯେ ପ୍ରଳୟ ଜଳ ହେଇଥିଲା, ହଁ, ହଁ। ପ୍ରଳୟ ଜଳ ପରେ ମେଦିନୀ ସ୍ଥାପନ ହେଇଛେ ମଧୁ କୈଟଭ। ହଁ। କୈଟଭ ନୁହେଁ ସେ, କୈଟଭ। ହଁ। ମଧୁ କୈଟଭ ବାବୁରେ, ହଁ। ନାଶ ହେଲେ, ହଁ। କେତେ ବାବୁରେ ମାତ୍ରାରେ ପାଣି ବଢିଥିଲା? ହଁ, ହଁ, ହଁ। ପ୍ରଳୟ ଜଳ କେତେ ମାତ୍ରାରେ ବଢିଥିଲା? ହଁ। କୃଷ୍ଣ ସାଗରରେ ପ୍ରମାଣ ଅଛି, ଯଦି ପଢିଥିବ କହିବ ଭାଇ। ହଁ। ପ୍ରଳୟ, ହଁ। ହେଇଥାଇ କେତେ ମାତ୍ରା ଜଳ ବଢିଲେ ତାକୁ ପ୍ରଳୟ ଜଳ ବୋଲି କୁହାଯାଏ। କୁହାଯାଏ। ମହାଗୁରୁ, ହଁ। ମୁଇଁ ମତେ କହିଲ ଦୁର୍ଗା ତାଣ୍ଡବଟେ ବଜାବ ବୋଲି, ମୁଇଁ ଦୁର୍ଗା ତାଣ୍ଡବ ବଜେଇଛେ। ହଁ। ତୁମେ ଗୋଟେ ଶଙ୍ଖ ବାଦ୍ୟଟେ ବଜାବ ଭାଇ। ହଁ। ଉଠୁନ, ଗୋଟେ ଶଙ୍ଖ ବାଦ୍ୟଟେ ବଜାବ, ଦେଖମା ତାର ଭାଗାଇ କାଣା ଯେ। ଏ ବିଲେ, କିଏ ଡାକେ ନିମାଇ, ହଁ, ହଁ। କିଏ ଡାକେ ନିତାଇ, କିଏ ଡାକେ ଗୌର। ବୋଲେ ପ୍ରେମ ସେ। ରାଧେ ଶ୍ୟାମ।